ܒܣܡ ܝܘܣܦ ܬܐܘܡܐ، ܡܠܘܐܐ ܕܐܩܢܘܡܝܐ، ܣܕܪܐ ܥܣܝܪܝܐ، ܕܪܫܐ ܕ15، الدرس 15. ܒܬ ܡܟܡܠܚ ܕܪܣܢ ܝܠܘܦ̈ܢ ܥܙܝܙ̈ܐ ܐܟܐ ܓܘ ܦܐܬܐ ܕ118، ܐܠܐ ܡܨܚ ܟܬܒܚ ܫܘܐܠܐ: ܡܐ ܝܠܗ ܐܘܪܚܬܐ ܕܩܢܝܬܐ ܥܠ مصعد ܢܦܩܬܐ ܟܠܢܝܐ؟ ܐܝܬܠܢ ܬܪܝܢ ܐܘܪ̈ܚܬܐ. مصعد ܢܦܩܬܐ ܟܠܢܝܐ ܐܡܪܢ ATC ܝܠܗ ܒܐܘܪܚܐ ܕܟܐ ܦܝܫܬܐ ܕܢܦܩܬܐ ܣܬܝܬܐ ܥܡ ܡܣܩܐ ܕܢܦܩܬܐ ܡܫܚܠܦܐ، AFC ܙܐܝܕܢ AVC. ܘܬܪܝܢܬܐ ܒܐܘܪܚܐ ܕܦܠܓܬܐ ܕܢܦܩܬܐ ܟܠܢܝܐ ܥܠ ܓܫܡܐ ܕܬܦܪܝܬܐ. ܐܢܐ ܒܫܝܦܚ ܠܗ ܝܠܘܦ̈ܐ، ܫܘܐ ܐܟܐ ܒܟܬܒܚ ܢܦܩܬܐ ܟܠܢܝܐ، ܘܐܠܬܚ ܒܟܬܒܚ ܓܫܡܐ ܕܬܦܪܝܬܐ، ܓܠܛܐ ܝܠܗ ܗܘ ܬܒܪܐ. مصعد ܢܦܩܬܐ ܟܠܢܝܐ ܡܐ ܫܘܐ ܐܠܠ؟ ܢܦܩܬܐ ܟܠܢܝܐ ܕܝܠܗ TC، ܘܓܫܡܐ ܕܬܦܪܝܬܐ ܕܝܠܗ Q. ܗܠܐ ܐܢܐ ܬܪܝ معادلات ܝܠܗ مهمة. ATC ܫܘܐ AFC ܙܐܝܕܢ AVC، ܘATC ܫܘܐ TC ܒܪܫ Q. ܬܪܝ معادلات، ܬܪܝ ܬܩܘܠܝܬ̈ܐ ܐܝܬܠܢ. ܘمصعد ܢܦܩܬܐ ܟܠܢܝܐ ܫܘܐ AFC ܙܐܝܕܢ AVC. ܘܟܦܝܦܐ ܕܝܗ ܝܘܬ ܚܙܝܐ ܐܣܟܝܡܐ ܕܟܦܝܦܐ ܕܢܦܩܬܐ ܡܫܚܠܦܐ، ܘܗܘܐ ܐܡܝܢܐܝܬ ܒܘܫ ܥܠܝܐ ܡܢ ܟܦܝܦܐ ܕمصعد ܢܦܩܬܐ ܡܫܚܠܦܐ، ܒܪܚܩܘܬܐ ܪܫܝܬܐ ܫܘܝܐ ܠܢܦܩܬܐ ܣܬܝܬܐ ܢܚܬ ܘܪܚܫ ATC. ܐܟܐ ܒܟܬܒܚ ܚܡܝܫܝܐ، ܡܢܝܢܐ ܕܝܗ ܚܡܝܫܝܐ ܠܐ ܝܠܗ ܕܠܬ، ܢܦܩܬܐ ܣܚܝܐ، النفقات الحدية، رمز ܕܝܗ ܝܠܗ MC. MC، النفقات الحدية، ܝܠܗ ܟܘܝܠܐ ܕܫܘܚܠܦܐ ܓܘ ܢܦܩܬܐ ܟܠܢܝܐ، ܣܬܝܬܐ ܙܐܝܕܢ ܡܫܚܠܦܐ ܡܐܟ ܕܡܫܚܠܚ ܠܗ، ܦܠܛܐ ܕܫܘܚܠܦܐ ܓܘ ܓܫܡܐ ܕܬܦܪܝܬܐ ܒܚܕ ܚܕܝܘܬܐ، ܘܠܐ ܫܩܝܠ ܠܗ ܚܕ وحدة. ܗܘ ܝܠܗ قانون ܕܝܗ، ܫܘܚܠܦܐ ܓܘ ܢܦܩܬܐ ܟܠܢܝܐ، ܐܝ ܟܡܝܘܬܐ ܒܫܝܦܚ ܠܗ ܒܟܬܒܚ ܟܠܢܝܐ، ܘܫܘܚܠܦܐ ܓܘ ܟܡܝܘܬܐ ܓܘ ܬܦܪܝܬܐ. ܟܡܝܘܬܐ ܡܬܦܪܝܬܐ، ܐܘ ܡܬܦܪܝܬܐ. ܗܡܫܐ ܐܚܢܝ ܒܐܢܓܠܝܙܝ ܝܠܗ ܝܠܘܦ̈ܐ. ܚܦܙܚ ܠܗ ܒܐܢܓܠܝܙܝ، MC ܫܘܐ delta TC ܒܪܫ Q، delta Q. ܘܫܩܠ ܟܦܝܦܐ ܕܢܦܩܬܐ ܣܚܝܐ ܨܘܒ ܢܚܬܬܐ، ܗܠ ܕܡܛܐ ܠܬܚܬ، ܟܐܢ ܡܫܪܐ ܒܬܪ ܗܕܟ ܗܘܠܗ ܢܦܩܬܐ ܣܚܝܐ ܒܪܝܡܬܐ ܒܥܕܢܐ ܕܙܝܬܐ ܕܚܕܝܘܬܐ ܕܡܦܪܝܢܐ، ܐܝܟ ܓܘ ܐܣܟܝܡܐ ܒܢܚܬ ܘܒܪܓܥ ܒܕܐܪ ܪܝܡܐ ܥܠܝܐ. ܐܣܘܪܐ ܒܝܢ، ܐܘ ܛܘܦܣܐ ܪܒܐ ܐܢܢܩܝܐ ܝܠܗ، ܪܒܐ مهم ܝܠܗ ܕܡܚܙܐ ܠܢ ܐܣܘܪܐ ܒܝܢ ܢܦܩܬܐ ܘܓܫܡܐ ܕܬܦܪܝܬܐ. مهم ܝܠܗ ܕܚܙܚ ܡܐ ܐܝܬܠܝ ܠܐܟܐ ܡܢܝܢܐ ܕܚܕܝܘܬܐ ܕܝܠܗ Q، دائما ܚܕܝܘܬܐ ܝܠܗ Q، ܗܘܠܗ ܡܫܪܘܝܐ 0، 1، 2، 3، ܗܘܠܗ ܝܗܒܠ ܠܢ ܪܡܙܐ ܢܦܩܬܐ ܣܬܝܬܐ ܝܠܗ TFC، ܗܘܠܗ ܝܗܒܠ ܠܢ أرقام ܢܦܩܬܐ ܡܫܚܠܦܐ ܝܠܗ TVC، ܗܘܠܗ ܝܗܒܠ ܠܢ أرقام ܢܦܩܬܐ ܟܠܢܝܐ ܗܪ ܗܕܟ. مصعد ܢܦܩܬܐ ܣܬܝܬܐ AFC، ܟܬܒܚ ܐܠܠ ܡܐ ܫܘܐ ܐܟܐ، ܟܬܒܚ ܡܐ ܫܘܐ TFC ܥܠ Q. قانون ܕܝܗ ܬܟܪܚ AFC ܡܐ ܫܘܐ، ܐܟܐ ܒܟܬܒܚ ܠܗ TFC ܥܠ Q. ܐܝ ܐܚܪܬܐ AVC ܡܐ ܫܘܐ، ܟܬܒܚ TVC ܥܠ Q. ܘܟܠܢܝܐ ܡܐ ܫܘܐ ܠܐܟܐ، AVC ܙܐܝܕܢ AFC. ܘܢܦܩܬܐ ܣܚܝܐ delta TR ܥܠ delta TQ. ܐܟܐ ܒܟܬܒܚ delta TR آخر شي ܥܠ delta TQ. ܐܢ ܐܬܚ ܠܐܟܐ، ܐܡܪܢ TFC ܝܠܗ 5، ܐܚܢܢ ܡܫܪܚ ܡܐܟܐ، ܚܙܘ ܡܢ ܢܦܩܬܐ، ܝܥܢܝ ܐܢܐ أول ܐܪܒܥܐ عمود̈ܐ ܓܘ ܣܘܪܓܕܐ ܒܝܗܒܠܢ، ܐܢܐ ܒܬ ܗܘܝ ܣܦܝܩܐ ܐܚܢܝ ܒܕܪܚ ܠܗ. ܗܘ ܒܝܗܒܠܢ ܗܘ ܣܘܪܓܕܐ ܗܠ ܐܢܐ ܐܪܒܥܐ، ܗܠ TC. زين؟ ܐܚܢܝ ܒܬ ܐܬܚ ܕܐܗܐ ܡܬܒܚ، ܗܘ ܒܝܗܒܠܢ ܗܠ ܐܟܐ، ܐܢܐ ܬܠܬܐ ܒܝܗܒܠܢ. ܚܕܝܘܬܐ ܘܣܬܝܬܐ ܘܡܫܚܠܦܐ. ܐܟܐ ܟܠܢܝܐ ܡܐܝܟܐ ܡܝܬܚ ܠܗ؟ ܐܡܪܢ ܟܘܢܫܐ ܕܝܗ ܚܙܐ، 50 زائد 0، 50، ܗܘ ܐܚܢܝ ܡܠܚ ܠܗ. 50 زائد 40، 90، 50 زائد 70 وهكذا. ܟܘܢܫܐ ܕܝܗ. ܚܙܘ عمود ܪܒܝܥܝܐ ܕܝܠܗ TC ܝܠܗ ܟܘܢܫܐ ܕܝܗ، مجموع ܕܝܗ. ܐܟܐ ܓܘ مصعد ܢܦܩܬܐ ܐܡܪܢ ܡܐ ܝܠܗ؟ TFC ܥܠ Q. ܝܥܢܝ ܒܬ ܐܬܢ. ܡܐܝܟܐ ܐܬܐ ܠܗ ܐܝܐ dash؟ ܡܐܝܟܐ ܐܬܐ ܠܗ ܐܝܐ dash ܐܢ ܐܬܚ ܠܗ ܕܝܗ؟ ܒܬ ܐܬܚ، ܐܢܐ ܐܝܬܠܝ، ܡܐ ܝܠܗ ܐܡܪ ܠܝ؟ TFC ܒܪܫ Q. ܒܬ ܐܬܢ. TFC ܝܠܗ 50. ܘܠܐ ܐܟܐ ܒܬ ܐܬܢ ܐܠܗ ܕܝܗ، TFC ܕܝܠܗ AFC ܫܘܝܐ TFC ܒܪܫ Q. ܒܬ ܐܬܢ، ܗܠܐ 50 ܥܠ 0 ܠܝܬ. ܡܢ ܨܠܐ 0 ܐܠܬܚ ܐܡܪܢ ܦܐܫ infinity، dash ܒܕܪܚ. 50 ܥܠ 1، 50، 50 ܥܠ 2، ܝܥܢܝ ܐܘܐ ܒܪܫ ܕܐܘܐ ܒܫܘܐ ܠܝ ܐܘܐ، AFC. ܙܐ 50 ܒܪܫ 2، 25. 50 ܒܪܫ 3 وهكذا ܒܓܘܓܢ. ܕܐܬܢ ܠAVC، ܡܐ ܫܘܐ؟ TVC ܒܪܫ Q. ܐܘܐ 0 ܒܪܫ 0 ܗܠ 11، 40، ܠܐ ܒܪܝܬ ܐܡܪܢ 0 ܒܪܫ 0 1 ܬܒܚ ܝܠܘܦܐ. ܡܢ ܨܠܐ ܠܗ 0 ܠܬܚܬ ܠܝܬ ܠܝ ܢܬܝܓܐ، 11 ܝܠܗ. 40 ܒܪܫ 1، 1، 70 ܒܪܫ 2 وهكذا ܚܫ ܠܗ. ATC ܡܐ ܫܘܐ؟ AVC زائدا AFC، ܐܢܐ ܬܪܝ ܡܓܡܢܗ. 11 مجموع 11، 11. 50 ܝܬܝܪ 40، 90. 25 ܝܬܝܪ 35، مجموع ܕܝܗ ܐܝܬ ܡܠܚܘܕܐ ܦܠܛ ܠܗ ܐܘܐ. ܢܦܩܬܐ ܣܚܝܐ ܡܐ ܫܘܐ؟ دلتا TR على دلتا Q. دلتا TR على دلتا Q. TC2، دلتا TC، العفو، على دلتا Q. ܕܐܬܢ ܠTC ܐܢܐ، ܘܠܐ، 50 ناقص 0 على 0 ܝܠܗ 0. 90 ناقص 50، ܝܥܢܝ ܐܝܐ ܐܬܐ ܠܗ ناقص ܐܝܬ ܒܪܫܐ ܕܝܗ ܒܪܫ ܚܕܝܘܬܐ. 90 ناقص 50 ܝܠܗ 40. ܪܫ 1 ناقص 0 ܗܠܐ 40. 120 ناقص 90 ܝܠܗ 30. ܒܪܫ 2 ناقص 1 ܝܠܗ، وهكذا إلى أن ܡܟܡܠܚ ܗܠ أخير. ܐܘܐ ܣܘܪܓܕܐ ܕܐܝܬ ܒܗ ܐܢ وحدات. ܕܐܬܚ بعدين ܐܝܬܠܢ، بالنسبة ܠܗܘ ܐܣܟܡܐ ܡܐ ܦܗܡܚ ܢܦܩܬܐ ܠܐ ܫܚܠܦܝ ܒܫܘܚܠܦܐ ܕܓܘܫܡܐ ܕܬܦܪܝܬܐ، ܐܠܐ ܦܝܫܝ ܥܡ ܓܘܫܡܐ ܕܬܦܪܝܬܐ ܣܝܦܪ، ܘܟܐ ܛܦܣܢ ܐܠܨܝܬܐ ܡܨܘܒܐ ܥܠ ܫܬܐܣܬܐ ܫܒܘܩ ܡܢ ܓܘܫܡܐ ܕܬܦܪܝܬܐ. ܝܥܢܝ مصاريف ܠܐ ܡܚܬܠܦܝ ܒܫܘܚܠܦܐ ܕܓܘܫܡܐ ܕܬܦܪܝܬܐ، ܐܠܐ ܦܝܫܝ ܥܡ ܓܘܫܡܐ ܕܬܦܪܝܬܐ ܣܝܦܪ، حسب ܓܘܫܡܐ ܕܬܦܪܝܬܐ ܣܝܦܪ. ܙܝܕܬܐ ܕܢܦܩܬܐ ܡܫܚܠܦܐ ܥܡ ܙܝܕܬܐ ܕܬܦܪܝܬܐ. ܡܨܝܬ ܢܦܩܬܐ ܡܫܚܠܦܐ ܟܕ ܒܨܪ ܓܘ ܫܘܪܝܐ ܕܐܡܟܢܝܬܐ ܥܡ ܙܝܕܬܐ ܕܓܘܫܡܐ ܕܬܦܪܝܬܐ ܗܠ ܡܛܐ ܠ70 ܟܘܦܐ. ܝܗܘܐ ܡܢ ܓܘܫܡܐ ܕܬܦܪܝܬܐ إلى أن ܡܛܐ ܥܠ أقل مستوى ممكن. ܨܘܒܝ ܢܦܩܬܐ ܟܠܢܝܐ ܨܘܒ ܙܝܕܬܐ ܟܡܐ ܕܙܝܕ ܓܘܫܡܐ ܕܬܦܪܝܬܐ. ܝܗܘܐ ܙܝܕܬܐ ܟܡܐ ܕܙܝܕ ܓܘܫܡܐ ܕܬܦܪܝܬܐ. ܗܘܠܗ ܗܘܐ ܠܢ ܛܘܦܣܐ ܕ10، 305 ܠܓܒܐ ܕܚܕܝܘܬܐ ܥܣܝܪܝܬܐ ܕܝܪܚ الجدول، ܗܘܠܗ ܥܣܝܪܝܬܐ 350. ܛܘܦܣܐ ܐܠܗ ܕܝܗ. ܓܘܙܚ ܢܚܙܪ ܘܝܥܝܐ، ܫܩܠܝ ܐܘܠ ܗܡܙܘܡܐ ܠܢ ܡܚܟܘܝܠܢ ܒܣ ܕܗܘ ܣܘܪܓܕܐ ܕܩܕܡ ܕܢܐ. ܫܩܠܝ ܢܦܩܬܐ ܣܚܝܐ ܨܘܒ ܒܟܝܐ ܗܠ ܡܛܝ ܟܡܝܘܬܐ ܟܘܦܬܐ ܥܠܗ ܡܢ ܫܪܝܐ ܒܬܪ ܗܕܟ ܓܘ ܙܝܕܬܐ. ܫܩܠܝ ܒܟܝܐ عكسية ܗܠ ܕܡܛܝ، ܕܐܡܪܚ ܠܗ ܚܕ ܐܝܟܢܝܘܬܐ ܕܟܝܦܬܐ ܡܫܪܝ ܒܬܪ ܗܕܟ ܓܘ ܙܝܕܬܐ بالارتفاع. ܐܢ ܐܬܚ ܠܐܣܟܡܐ ܕܝܗ ܐܘܐ ܛܘܦܣܐ، ܐܢ أرقام الجدول ܝܠܗ، ܗܐ؟ أرقام نفسها ܗܝ ܢܦܩܬܐ ܘܐܝܬܠܢ ܚܕܝܘܬܐ ܡܘܦܪܝܐ، ܘܠܐ ܐܢ ܕܝܪܚ جدول، ܘܠܐ ܐܢ أرقام ܟܠܗ، أرقام ܐܬܐ ܠܗ ܡܬܘܠܗ، ܕܐܬܚ ܠجدول ܘܬܦܩܬܐ ܕܢܘܩܙܐ ܦܠܛܝ ܠܢ ܐܢ ܢܘܩܙܐ. ܐܙܚ بعدين ܐܝܬܠܢ ܬܐܘܪܝܐ ܕܬܦܪܝܬܐ، نظرية الإنتاج. أول شي ܐܝܬܠܢ مخطط الإنتاج، ܣܘܪܛܐ ܕܬܦܪܝܬܐ. ܣܘܪܛܐ ܕܬܦܪܝܬܐ، مخطط الإنتاج. ܐܝܬܠܢ تعريف ܕܝܗ، ܝܠܗ ܫܘܚܠܦܐ ܕܥܡܘܠܐ ܕܬܦܪܝܬܐ ܠܬܐܘܪܝܐ ܡܘܦܪܝܬܐ ܓܘ ܡܬܚܐ ܡܬܚܒܐ. اختلاف ܓܘ ܣܛܘܟܣܐ ܕܬܦܪܝܬܐ خلال فترة محددة، ܕܡܚܘܐ ܫܘܝܐ ܬܟܢܘܠܘܓܝܐ ܠܫܬܐܣܐ ܓܘ ܨܢܥܬܐ ܐܘ ܐܩܢܘܡܝܐ ܓܘܢܝܐ، وحسب الاقتصاد العام. ܕܐܬܚ ܐܟܐ ܐܝܬܠܢ ܐܝܐ ܝܠܗ مهمة، Y يساوي F X1 X2. F ܝܠܗ ܬܐܓܘܪܬܐ ܡܘܦܪܝܬܐ، X1 X2 ܝܠܗ ܥܡܘܠܐ ܕܬܦܪܝܬܐ، ܣܛܘܟܣܐ ܕܬܦܪܝܬܐ، Y ܝܠܗ ܡܫܚܠܦܐ ܕܢܦܩܬܐ. ܒܬ ܐܬܚ ܩܢܘܢܐ ܕܡܫܚܠܦܐ ܢܩܝܦܐ، المتتابع، اختلافات المتتابعة. ܩܢܘܢܐ ܕܒܨܪܬܐ ܕܬܦܪܝܬܐ ܐܘ ܒܘܨܪܐ ܕإنقاص الإنتاج. ܬܪܝܢܐ ܒܫܝܦܚ ܠܗ ܒܟܬܒܚ ܩܢܘܢܐ ܕܒܘܨܪܐ ܕܬܦܪܝܬܐ. ܐܗܐ ܩܢܘܢܐ ܝܨܦ ܒܓܠܝܬܐ ܕܫܘܚܠܦܐ ܓܘ ܬܦܪܝܬܐ ܒܥܕܢܐ ܕܒܪܐ ܫܘܚܠܦܐ ܒܚܕ ܡܢ ܥܡܘܠܐ ܕܬܦܪܝܬܐ ܥܡ ܦܝܫܬܐ ܕܦܚܡܘܬܐ ܕܥܡܘܠܐ ܐܚܪܢܐ ܣܬܝܬܐ ܘܫܝܢܝܐ، مستقرة. ܝܠܗ ܡܪ ܠܝ ܡܗܐ ܝܨܦ ܒܓܠܝܬܐ ܕܫܘܚܠܦܐ ܓܘ ܬܦܪܝܬܐ، اختلافات ܓܘ إنتاج، ܒܥܕܢܐ ܕܫܘܚܠܦܐ ܒܚܕ ܡܢ ܥܡܘܠܐ ܕܬܦܪܝܬܐ ܡܢ ܣܛܘܟܣܐ ܕܬܦܪܝܬܐ ܐܪܒܥܐ ܕܚܫܩܝܠ ܠܗ، ܥܡ ܣܬܬܐ ܕܥܡܘܠܐ ܐܚܪܢܐ، مع ثبات العوامل الأخرى. ܘܦܐܫ ܩܪܝܐ ܐܗܐ ܩܢܘܢܐ ܚܕܟܡܐ ܓܗ̈ܐ ܒܩܢܘܢܐ ܕܦܚܡܘܬܐ ܡܫܚܠܦܐ. ܘܝܡܣܚ ܕܪܚ ܠܗ ܣܒܘܩܝܐ، قانون النسب المتغيرة ܕܩܪܚ ܠܗ. ܟܘܢܫܐ ܕܬܦܪܝܬܐ، ܒܫܒܚ ܠܗ ܐܘܐ ܡܢܝܢܐ، ܟܘܢܫܐ ܕܬܦܪܝܬܐ، ܡܨܥܬ ܕܬܦܪܝܬܐ ܘܬܦܪܝܬܐ ܡܬܚܒܐ. ܟܐ ܡܨܚ ܕܪܚ ܫܘܐܠܐ ܠܐܟܐ، ܪܫ ܕܐܢܐ ܣܡܘܩ̈ܐ ܐܟܐ ܫܘܐܠܐ ܟܐ ܡܨܚ ܕܪܚ، ܡܐ ܝܠܗ ܐܕܫ̈ܐ ܕܟܝܠܐ ܕܬܦܪܝܬܐ؟ أنواع قياسات أو ܟܝܠܐ ܕܬܦܪܝܬܐ، الإنتاج، مكاييل الإنتاج. أول شي ܐܝܬ ܠܝ ܟܘܢܫܐ ܕܬܦܪܝܬܐ ܒܕܪܚ ܠܗ ܡܢܝܢܐ ܚܕ، ܘܐܘܐ ܡܨܥܬ ܕܬܦܪܝܬܐ ܡܢܝܢܐ ܬܪܝܢ، ܘܬܦܪܝܬܐ ܡܬܚܒܬܐ ܡܢܝܢܐ ܕܬܠܬܐ. ܟܘܢܫܐ ܕܬܦܪܝܬܐ ܝܠܗ ܟܘܢܫܐ ܩܡܝܬܐ ܕܬܓܪܬܐ ܡܬܚܒܬܐ ܦܝܫ ܠܗ ܡܘܦܪܝܐ ܡܬܚܐ ܕܣܘܥܪܢܘܬܐ ܕܬܦܪܝܬܐ، حسب فترة عملية الإنتاج. ܡܨܥܬ ܕܬܦܪܝܬܐ ܝܠܗ ܦܘܠܓܐ ܕܟܘܢܫܐ ܕܬܦܪܝܬܐ ܥܠ ܟܡܝܘܬܐ ܕܥܡܘܠܐ ܕܬܦܪܝܬܐ ܡܫܚܠܦܐ ܡܘܦܠܚܐ، ܝܠܗ تقسيم. ܐܘܐ ܟܘܢܫܐ ܕܬܦܪܝܬܐ ܒܪܫ ܟܡܝܘܬܐ ܕܥܡܘܠܐ ܕܬܦܪܝܬܐ. ܬܦܪܝܬܐ ܡܬܚܒܬܐ ܝܠܗ ܫܘܚܠܦܐ ܘܟܡܝܘܬܐ ܕܬܦܪܝܬܐ ܕܒܪܐ ܦܠܛܐ ܕܡܦܠܚܬܐ ܕܝܕܥܬܐ ܐܚܪܝܬܐ ܡܢ ܥܡܘܠܐ ܕܬܦܪܝܬܐ ܡܫܚܠܦܐ، وحدات أخرى ܕܐܡܪܚ ܠܗ، ܓܘ ܐܗܐ ܡܢܕܝ. ܒܐܬܚ بعدين ܒܟܬܒܚ ܡܐ ܝܠܗ ܐܘܪ̈ܚܬܐ ܕܦܫܩܬܐ ܕܩܢܘܢܐ ܕܒܘܨܪܐ ܕܬܦܪܝܬܐ. ܡܐ ܝܠܗ ܐܘܪ̈ܚܬܐ، ܒܕܪܚ ܘܚܕ ܡܦܠܚܬܐ ܕܣܘܟܠܐ ܕܟܘܢܫܐ ܕܬܦܪܝܬܐ. ܡܨܝܢܬܐ ܝܠܗ ܦܫܩܬܐ ܕܩܢܘܢܐ ܕܒܨܪܬܐ ܕܬܦܪܝܬܐ ܒܐܣܟܡܐ ܕܐܬܐ، تناقص الإنتاج ܕܐܡܪܚ ܠܗ، ܒܥܕܢܐ ܕܙܝܕܬܐ ܕܚܕ ܥܡܘܠܐ ܕܬܦܪܝܬܐ ܡܫܚܠܦܐ ܡܢ ܫܘܪܝܐ، ܟܕ ܟܘܢܫܐ ܕܬܦܪܝܬܐ ܙܝܕ ܒܐܣܟܡܐ ܟܠܢܝܐ ܗܠ ܕܡܛܐ ܢܘܩܙܐ ܕܫܘܢܝܐ ܘܐܡܝܢܝܐ ܙܝܕܬܐ ܒܬܪ ܗܕܟ. ܗܠ ܡܛܐ لنقطة الاستقرار ومستمر ܓܘ زيادة. ܐܠܐ ܡܦܠܚܬܐ ܕܣܘܟܠܐ ܕܬܦܪܝܬܐ ܡܬܚܒܬܐ ܒܡܨܝܬܐ ܕܡܠܠܚ ܥܠ ܩܢܘܢܐ ܒܐܗܐ ܐܣܟܡܐ، ܒܥܕܢܐ ܕܐܝ ܕܪܚ ܠܢܘܩܙܐ ܬܪܝܢܬܐ، ܙܝܕܬܐ ܕܚܕܟܡܐ ܥܡܘܠܐ ܕܬܦܪܝܬܐ ܡܫܚܠܦܐ ܟܕ ܒܬܪ ܐܚܪܢܐ ܟܕ ܬܦܪܝܬܐ ܡܬܚܒܬܐ ܙܝܕܐ ܒܫܘܪܝܐ المحددة ܙܝܕܐ بالبداية، ܘܟܐܢ ܡܫܪܝܐ ܒܟܝܦܬܐ، ܡܫܪܝܐ ܟܝܦܐ، ܗܠ ܡܛܝܐ ܠܨܝܦܪ، ܟܐܢ ܗܘܐ ܡܪܝܡܢܐ ܒܬܪ ܗܕܟ، ܦܐܫ سالب ܒܬܪ ܗܕܟ. ܚܫܒܚ ܚܕ ܡܦܪܝܢܐ ܐܝܬ ܠܗ ܚܕܟܡܐ ܥܡܘܠܐ ܕܬܦܪܝܬܐ ܝܠܗ ܐܝܟ قطعة ܐܪܥܐ ܙܪܘܥܬܢܝܬܐ ܥܡ ܟܘܢܫܐ ܡܢ ܬܘܩܢ̈ܐ ܙܪܘܥܬܢܝ̈ܐ، ܐܝܬ ܠܗ آلات زراعية، ܥܡ ܒܪܙܪܥܐ ܘܣܡܝܕܐ ܟܝܡܝܘܝܐ، ܒܐܗܐ ܟܢܬܐ ܝܥܢܝ ܐܝܬ ܠܗ ܐܪܥܐ وآلات زراعية وسماد وآلات ܡܪܢ ܘܒܪܙܪܥܐ، ܒܐܗܐ ܟܢܬܐ ܥܡܘܠܐ ܩܒܠܢܐ ܕܫܚܠܦܬܐ ܝܠܗ ܦܠܘܚܐ، ܚܝܠܐ ܕܦܠܘܚܐ. ܥܕܢܐ ܕܓܫܩܬܐ، ܬܚܬ ܦܠܛ ܩܠܢ، ܥܕܢܐ ܕܙܝܕܬܐ ܕܚܕ ܥܡܘܠܐ ܟܕ ܬܦܪܝܬܐ ܒܙܝܕܐ ܕܦܝܫܐ 6 ܛܢ̈ܐ، ܘܡܨܥܬ ܕܬܦܪܝܬܐ ܝܠܗ 6 ܛܢ̈ܐ، ܝܠܗ ܒܥܕܢܐ ܕܙܝܕܬܐ ܕܥܡܘܠܐ ܬܪܝܢܐ ܙܝܕܐ ܠ18. ܝܥܢܝ ܐܝܬ ܠܝ ܐܪܥܐ، ܘܐܝܬ ܠܝ ܦܠܚ̈ܐ، ܘܐܝܬ ܠܝ ܓܘ ܕܝܗ ܣܡܝܕܐ. ܦܘܠܝ ܡܪܐ ܡܓܝܪܚ ܐܢܐ ܐܒܗܝ، ܠܘ ܒܪܙܪܥܐ، ܠܘ ܐܪܥܐ، ܠܘ ܬܘܩܢ̈ܐ، ܠܘ ܦܠܚ̈ܐ، ܐܝܬ ܠܗ ܡܥܒܕܢܘܬܐ ܥܠ ܙܝܕܬܐ ܕܬܦܪܝܬܐ. ܐܬܚ ܐܠܗ ܕܝܗ، ܬܦܝܡܚ ܠܗ ܒܝܫ، ܐܝܬ ܠܢ ܠܐܟܐ ܗܘܠܗ ܡܢܝܢܐ ܕܦܠܘܚܐ ܟܘܢܫܐ ܕܬܦܪܝܬܐ ܘܡܨܥܬ ܕܬܦܪܝܬܐ، ܬܦܪܝܬܐ ܡܬܚܒܬܐ، ܬܦܝܡܚ ܠܗ ܐܘܐ ܡܢ خلال ܕܐܘܐ ܣܘܪܓܕܐ ܕܥܒܕܚ ܡܢܝܘܬܐ ܐܠܗ ܕܝܗ. ܐܝܬ ܠܢ ܡܢܝܢܐ ܕܦܠܘܚܐ ܚܕ، ܬܪܝܢ، ܬܠܬܐ ܗܘܠܗ ܣܩܐ، ܘܟܘܢܫܐ ܕܬܦܪܝܬܐ ܕܝܠܗ TP ܝܠܗ 6، 18. ܡܨܥܬ ܕܬܦܪܝܬܐ ܡܐ ܒܥܒܕܚ؟ ܟܘܢܫܐ ܕܬܦܪܝܬܐ ܒܪܫ ܡܢܝܢܐ ܕܦܠܘܚܐ، ܝܥܢܝ ܬܐ ܐܝ 6 ܡܐܝܟܐ ܝܠܗ ܐܬܝܬܐ؟ 6 ܦܠܝܓܐ 1، 18 ܦܠܝܓܐ 2 ܫܘܐ 9، 33 ܦܠܝܓܐ 3 ܫܘܐ 11، ܬܐ ܡܐܝܟܐ ܝܠܗ ܐܬܝܐ. TP ܦܠܝܓܐ ܐܝܐ ܡܢܝܢܐ. زين؟ ܐܙܚ بعدين ܬܦܪܝܬܐ ܡܬܚܒܬܐ ܝܠܗ TP2 ناقص TP1. ܡܢ ܩܨܕܐ ܒܕܝܗ ܐܝܐ؟ ܒܨܝܪ ܐܝ ܬܪܝܫܐ ܕܝܗ، 6، ܠܝܬ ܪܫܐ ܕܝܗ ܨܝܦܪ ܝܠܗ 6. 18 ناقص 6، 12. 33 ناقص 18، 15. 40 ناقص 33، 7، وهكذا. ܗܠ ܗܝܓܗ ܐܙܚ. زين، ܡܫܩܠܐ ܩܕܡܝܐ، ܡܐ ܝܠܗ ܒܐܡܪܐ ܠܝ؟ ܐܢܐ ܬܠܬܐ ܩܨܕܐ. MP أكبر ܝܠܗ، ܒܕ ܥܒܕܚ ܪܒ ܡܢ AP. MP ܝܠܗ أكبر ܡܢ AP. زين، ܐܡܐ ܫܘܐ، ܚܙܘܡܐ ܐܟܐ، ܐܟܐ ܫܘܐ. ܐܝܬ ܠܝ MP ܘܐܝܬ ܠܝ AP، ܐܢܐ ܬܪܝ. ܐܟܐ ܡܫܩܠܐ ܩܕܡܝܐ ܐܟܐ ܫܘܐ، MP يساوي AP. ܐܟܐ ܪܒ ܡܢܗ، MP ܒܘܫ ܓܘܪܐ، MP ܒܘܫ ܓܘܪܐ، ܠܐ؟ ܐܟܐ MP ܒܘܫ ܙܥܘܪܐ ܡܢ AP، 7 ܒܘܫ ܙܥܘܪܬܐ ܡܢ 10، 5 ܒܘܫ ܙܥܘܪܬܐ ܡܢ 9، 3 ܒܘܫ ܙܥܘܪܬܐ ܡܢ 8، 1 ܒܘܫ ܙܥܘܪܐ ܡܢ 6. ܐܟܐ MP 0، ܡܛܐ ܠܗ 0. ܐܟܐ ܦܝܫܠܗ سالب، ܦܝܫܠܗ ܡܫܩܠܐ ܬܠܝܬܐ ܒܨܪܬܐ ܫܠܡܝܬܐ، ܒܨܪܬܐ ܫܠܡܝܬܐ ܦܝܫܠܗ، لأنه ܦܝܫܠܗ سالب، ܦܝܫܠܗ ܓܠܘܣܬܐ ܓܘ ܕܝܗ ܬܦܝܡܚ ܠܗ ܐܘܐ ܣܘܪܓܕܐ. ܐܝܬܠܢ ܬܚܘܒ̈ܐ ܘܕܝܠܝܬ̈ܐ ܕܡܫܩܠܐ ܕܬܦܪܝܬܐ، ܡܐ ܝܠܗ ܬܚܘܒ̈ܐ؟ محددات وخصائص مراحل الإنتاج. ܡܫܩܠܐ ܩܕܡܝܐ ܡܫܪܝܐ ܡܢ ܢܘܩܙܐ ܐܣܝܐ، ܢܘܩܙܐ ܕܫܘܝܐ ܓܘܗ ܡܨܥܬ ܕܬܦܪܝܬܐ، ܥܡ ܬܦܪܝܬܐ ܡܬܚܒܐ، السلعة المحددة. ܘܐܝܬܠܢ ܓܘ ܕܝܗ ܟܘܢܫܐ ܕܬܦܪܝܬܐ ܙܝܕܬܐ ܒܙܝܕܬܐ ܟܠܢܝܬܐ ܕܒ ܚܙܚ ܠܗ ܓܘ ܐܣܟܝܡܐ ܗܘܠܗ. ܙܝܕܬܐ ܥܡ ܙܝܕܬܐ ܕܬܦܪܝܬܐ ܙܝܕܐ، ܬܡ ܠܚܘܕܐ. ܗܡܙܡܬܐ ܕܬܦܪܝܬܐ ܟܠܢܝܬܐ، ܘܐܝܬ ܠܝ ܬܦܪܝܬܐ ܡܬܚܡܬܐ ܪܒܐ ܡܢ ܡܨܥܝܐ ܕܬܦܪܝܬܐ، NP ܪܒܐ ܡܢ AP، ܐܘ NP ܫܘܐ ܡܢ AP ܓܘܗ، ܘܡܫܩ ܠܗ ܬܪܝܢܐ ܡܫܪܐ ܡܢ ܢܘܩܙܐ ܫܘܝܐ ܓܘܗ ܡܨܥܝܐ ܕܬܦܪܝܬܐ ܥܡ ܬܦܪܝܬܐ ܡܬܚܡܬܐ، NP ܫܘܐ AP. ܓܘ ܐܢܫܐ ܕܬܦܪܝܬܐ ܙܝܕܐ ܡܨܥܝܐ ܒܘܫ ܒܨܘܪܐ ܘܬܦܪܝܬܐ ܡܬܚܡܬܐ ܒܘܫ ܒܨܘܪܐ ܡܢ ܡܨܥܝܐ ܕܬܦܪܝܬܐ، ܘܡܫܩ ܠܗ ܬܠܝܬܝܬܐ ܝܠܗ ܓܘ ܐܢܫܐ ܕܬܦܪܝܬܐ ܡܫܪܐ ܒܒܨܪܬܐ ܣܚܝܬܐ ܘܡܫܪܝܐ ܡܢ ܢܘܩܙܐ ܫܘܝܐ NP. ܐܬܚ ܠܗ ܕܝܠܗ ܛܘܦܣܐ ܗܘܠܗ ܠܐܟܐ، ܡܢܝܢܐ ܕܦܠܘܚ̈ܐ ܗܘܠܗ ܠܐܟܐ. ܘܐܟܐ ܐܝܬܠܢ أيضا ܐܣܘܪܐ ܒܝܢ ܬܦܪܝܬܐ ܟܠܢܝܬܐ ܘܡܨܥܝܐ ܕܬܦܪܝܬܐ، ܦܠܛܐ ܣܚܝܐ، الناتج الحدي، ܗܘܠܗ ܬܦܪܝܬܐ ܣܚܝܬܐ، ܡܨܥܝܐ ܕܬܦܪܝܬܐ، ܐܟܐ ܬܦܩܬܐ ܕܢܘܩܙܐ ܕܝܗ. ܐܟܐ ܐܝܬܠܢ ܥܠܠ ܩܢܘܢܐ ܕܒܨܪܐ ܕܬܦܪܝܬܐ، ܩܢܘܢܐ ܫܪܝܪܐ ܘܩܝܡܢܐ ܣܢܕܐ ܬܪܝܨܘܬܐ ܓܠܝܬܐ ܩܢܘܡܝܐ، ܘܐܢ ܠܐ ܗܘܐ ܫܪܝܪܐ، ܐܟܐ ܗܠ ܐܟܐ ܘܩܝܡܢܐ، ܥܠܠ ܦܘܢܝܐ ܕܝܗ ܣܢܕܐ ܬܪܝܨܘܬܐ ܓܠܝܬܐ ܩܢܘܡܝܐ حسب الظواهر الاقتصادية، ܐܢ ܠܐ ܗܘܐ ܫܪܝܪܐ ܒܡܨܝܬܐ ܕܬܦܪܝܬܐ ܟܡܝܘܬܐ ܣܢܩ ܠܗ ܒܪܢܫܐ ܡܢ ܡܘܗܒܠܗ ܦܠܚܬܐ ܕܐܗܐ ܟܡܝܘܬܐ ܡܢ ܥܡܠܐ ܕܬܦܪܝܬܐ ܣܬܝܬܐ. ܐܟܐ ܡܨܚ ܕܪܚ ܫܘܐܠܐ: ܡܐ ܝܠܗ ܫܪܛܐ ܕܘܠܐ ܗܘ ܕܡܦܠܚ ܠܗ، ܡܫܚܠܦ ܚܕ ܡܢ ܠܚܡܘܝܬ̈ܐ ܘܓܠܚܬܐ ܕܩܢܘܢܐ ܕܒܘܨܪܐ ܕܬܦܪܝܬܐ؟ ܐܝܬܠܢ ܐܝܬܘܬܐ ܕܥܡܘܠܐ ܕܬܦܪܝܬܐ ܣܬܘܬܐ ܥܡ ܐܝܬܘܬܐ ܕܚܕ ܥܡܘܠܐ ܡܫܚܠܦܐ، ܡܐܟ ܫܩܠ ܠܢ ܓܘ ܛܘܦܣܐ، ܥܡܘܠܐ ثابتة ܬܦܪܝܬܐ، ܣܛܘܟܣܐ ܕܬܦܪܝܬܐ، ܘܚܕ ܡܫܚܠܦܐ، ܘܠܐ ܕܗܘܐ ܥܡܘܠܐ ܡܫܚܠܦܐ ܕܡܝܢܐ، ܕܗܘܐ متشابه، ܘܗܠ ܕܗܘܐ ܫܘܝܐ ܐܘܡܢܝܐ ܣܬܝܬܐ، المستوى المهني ثابت. ܥܠܠܐ، الدخل، ܐܝܬܠܢ ܓܘ ܐܢܫܐ ܕܥܠܠܐ، مجموع الدخل، ܗܘܠܗ ܝܠܗ ܓܘ ܐܢܫܐ ܕܥܠܠܐ ܕܩܢܐ ܠܗ ܡܦܪܝܢܐ ܒܐܘܪܚܐ ܕܙܒܢܬܐ ܕܟܡܝܘܬܐ ܡܢ ܡܦܪܝܢܐ ܘܫܘܝܐ ܟܡܝܘܬܐ ܕܡܦܪܝܢܐ في طيمة. ܟܠ ܡܢܕܝ ܐܚܢܝ دخل ܡܐܝܟܐ ܡܝܬܚ ܠܗ؟ ܟܡܝܘܬܐ في سعر ܕܝܗ. قانون ܝܠܗ ܟܡܝܘܬܐ، Q في P. ܐܟܐ ܡܨܚ ܟܬܒܚ قانون TR ܫܘܐ Q في P. TR ܡܐ ܝܠܗ؟ ܐܘܐ ܓܘ ܐܢܫܐ ܕܥܠܠܐ، total revenue، ܫܘܐ Q في P. Q في P. ܡܨܥܝܐ ܕܥܠܠܐ، AR. ܡܨܥܝܐ ܕܥܠܠܐ، AR، ܝܠܗ ܕܐܡܪܚ ܠܗ ܓܘ ܐܢܫܐ ܕܥܠܠܐ ܥܠ ܡܢܝܢܐ ܕܚܕܝܘܬ̈ܐ ܡܙܘܒܢܐ ܕܝܠܗ TR ܥܠ Q، TR، AR ܫܘܐ TR ܥܠ Q، AR ܫܘܐ TR ܥܠ Q، ܕܝܠܗ ܩܢܘܢܐ ܕܝܗ، ܡܬܒܚ ܠܗ، ܐܚܢܝ ܒܟܬܒܚ ܠܗ ܠܐܟܐ AR ܫܘܐ TR ܒܪܫ Q، ܕܐܬܐ ܛܘܦܣܐ ܕܡܨܚ ܚܝܠܚ ܠܗ. ܘܥܠܠܐ ܡܬܚܒܐ ܝܠܗ ܦܚܡܘܬܐ ܕܫܘܚܠܦܐ ܡܢ ܓܘ ܐܢܫܐ ܕܥܠܠܐ ܦܠܛܐ، ܫܘܚܠܦܐ ܟܡܝܘܬܐ ܡܙܘܒܢܬܐ ܒܚܕ ܚܕܝܘܬܐ. ܐܟܐ ܒܟܬܒܚ MR ܫܘܐ ܕܠܬܐ TR ܥܠ ܕܠܬܐ Q، ܝܥܢܝ TR2 ناقص TR1 ܒܪܫ Q2 ناقص Q1. ܒܬ ܐܬܚ ܠܛܘܦܣܐ ܠܐܟܐ ܓܘ ܣܘܪܓܕܐ ܕܝܠܗ ܒܐܬܝܐ، ܐܝܬܠܢ ܚܕ، ܐܝܐ ܬܪܝ ܝܠܗ، ܬܠܬܐ، ܐܪܒܥܐ، ܐܝܐ ܚܕ ܒܕ ܥܒܕܚ ܠܗ ܬܪܝ، ܐܟܐ ܣܬܝܬܐ ܝܠܗ، ܐܟܐ ܒܟܬܒܚ Q، ܐܟܐ ܒܟܬܒܚ P، ܕܦܗܡܚ ܠܗ ܒܘܫ، ܐܟܐ ܒܟܬܒܚ TR، TR ܡܐ ܫܘܐ؟ ܐܡܪܢ Q في P، ܐܘܐ P ܒܐܘܐ، ܘܡܨܥܝܐ ܕܚܕܝܘܬܐ ܡܐ ܫܘܐ؟ TR ܒܪܫ Q، ܘܥܠܠܐ ܡܬܚܒܐ ܝܠܗ TR2 ناقص TR1، Q2 ناقص Q1. ܬܐ ܐܝ 10 ܡܐܝܟܐ ܝܠܗ ܐܬܝܬܐ؟ ܚܕ P ܒ10، 10، ܚܕ P ܒ10، ܬܪܝ، ܐܝ ܬܪܝ، العفو، ܐܝ ܬܪܝ P ܒ10 ܝܠܗ 20، ܬܠܬܐ P ܒ10 ܝܠܗ 30، ܐܪܒܥܐ P ܒ10 ܝܠܗ 40، ܚܡܫܐ P ܒ10 ܝܠܗ 50، وهكذا. ܡܨܥܝܐ ܕܚܕܝܘܬܐ ܐܡܪܢ ܡܐܝܟܐ ܝܠܗ ܐܬܝܬܐ؟ ܐܘܐ ܬܠܝܬܝܐ ܦܠܝܓ، ܐܘ ܩܕܡܝܐ. ܟܬܒܚ TR، ܐܘܐ ܪܫܐ ܕܝܗ ܒܟܬܒܚ ܐܝܟ ܟܣ ܕܝܗ TR ܥܠ Q. ܐܘܐ ܒܬ ܐܬܚ ܐܚܢܝ ܟܐ ܝܠܗ TR؟ ܗܘܠܗ ܐܘܐ. 10 على 1، 10، 20 على 2، 10، 30 على 3، 10، وهكذا. ܥܠܠܐ ܡܬܚܒܐ ܡܐ ܝܠܗ؟ TR2 ناقصا TR1 ܒܪܫ Q2 ناقصا Q1. ܗܘܠܗ TR ܗܘܠܗ. 10 ܡܐ ܐܬܐ ܒܪܫܐ؟ ܠܝܬ ܟܘ ܡܢܕܝ. 10 ناقص 0 ܒܪܫ 1 ناقص 0 ܝܠܗ 10. 20 ناقص 10 ܝܠܗ 10، ܒܪܫ 2 ناقص 1 ܝܠܗ 1، ܝܠܗ 10. 30 ناقص 20 ܝܠܗ 10، ܒܪܫ 30 ناقص 2 ܝܠܗ 1، وهكذا. ܗܘܠܗ ܦܠܛܐ ܡܢܝܢܐ. طبعا بصدفة ܦܠܛ ܠܗ نفس الشيء. ܐܝ ܠܐ ܦܠܛܐ، ܐܢ حسب أرقام ܕܝܠܗ ܝܗܒܠܗ ܠܢ، ܗܘܠܗ ܦܠܛܐ ܡܐܟ ܐܘܚܕܕܐ، ܡܐܟ ܕܐܡܪܢ. ܝܠܘܦܢ ܥܙܝܙܐ، ܟܡܝܘܬܐ ܡܙܘܒܢܬܐ، 1، 2، 3، 4. ܛܝܡܐ، ܐܟܐ ܒܟܬܒܚ Q، ܐܟܐ ܒܟܬܒܚ P، ܐܟܐ ܒܟܬܒܚ TR، ܓܘ ܐܢܫܐ ܕܚܕܝܘܬܐ ܒܪܡܙܚ ܠܗ TR، ܘܒܟܬܒܚ ܟܣ ܕܝܗ ܐܟܐ ܥܠ ܡܐ ܫܘܐ TR، Q في P. ܡܨܥܝܐ ܕܚܕܝܘܬܐ ܡܐ ܝܠܗ؟ ܝܠܗ TR ܥܠ Q. TR ܒܪܫ، ܐܝܐ قصدي ܐܘܐ ܣܘܪܓܕܐ ܬܠܝܬܝܐ ܡܢ ܩܕܡܝܐ، ܐܘ ܥܡܘܕܐ ܬܠܝܬܝܐ ܡܢ ܩܕܡܝܐ، ܐܘܐ ܒܪܫ ܕܐܘܐ. ܥܠܠܐ ܡܬܚܒܐ ܡܫܘܐ، TR2 ܒܨܪ TR1 ܒܪܫ Q2 ܒܨܪ Q1. ܐܡܝܪܢ ܐܢܐ ܡܐܝܟܐ ܐܬܐ ܠܗ ܐܢܐ ܥܦܝܦ، ܐܢܐ ܥܦܝܦ 1 ܥܦܝܦ 10، ܐܝ ܒܥܒܕܚ ܠܗ 2 ܥܦܝܦ 10 20، 3 ܥܦܝܦ 10 30. ܐܢܐ ܡܐܝܟܐ ܐܬܐ ܠܗ؟ ܝܠܗ ܐܝܐ ܒܪܫ ܕܐܝܐ، 10 ܒܪܫ 1 10، 20 ܒܪܫ 2 10، 30 ܒܪܫ 3 10. ܝܠܗ تقسيم. ܐܝ ܪܒܝܥܝܬܐ ܡܐܝܟܐ ܐܬܐ ܠܗ ܐܠܝ؟ ܐܬܐ ܠܗ ܐܠܝ ܡܢ TR2 ܢܩܨ TR1، Q2 ܢܩܨ Q1. ܒܬ ܐܬܚ TR2 ܗܘܠܗ. دائما ܐܝܓܗ ܕܐܡܪܝ دلتا نسبة، ܝܥܢܝ ܐܘܐ ܒܨܪ ܐܘ ܕܒܪܝܫܗ. ܒܬ ܐܬܢ ܐܘܐ ܕܐܗܐ ܠܝܬ ܠܗ ܪܫܐ ܕܝܗ ܟܘܚܐ، ܐܢܬ ملاحظة؟ ܐܘܐ ܝܠܗ ܡܫܘܪܝܐ. ܦܐܝܓܗ ܕܠܐ ܗܘܐ ܟܘ ܡܢܕܝ ܡܐ ܡܬܒܢ؟ 0. 10 ناقص 0 ܒܪܫ 1 ناقص 0. 10 ناقص 0 ܟܡܐ ܝܠܗ؟ 10. 1 ناقص 0 ܟܡܐ ܝܠܗ؟ 1. 10 على 1 ܟܡܐ ܝܠܗ؟ 10. ܒܬ ܐܬܢ ܠܗܘ ܬܪܝܢܐ. ܐܘܐ ناقص ܐܘ ܕܒܪܝܫ ܡܢܗ. ܗܕܟܐ ܒܐܣܩܢ ܪܝܫ. ܒܚܙܢ ܐܝܬ ܡܢܗ رقم ܪܝܫܐ ܡܢܗ ܕܝ رقم، ܒܥܒܕܢ ܡܒܨܪܬܐ. ܠܝܬܢ ܡܒܨܪܢ ܡܢ 0. 20 ناقص 10 ܟܡܐ ܝܠܗ؟ 10. ܘܐܟܐ 2 ܐܡܝܪܗ، 2 ܠܐ ܝܠܗ 1. 2 ناقص 1، 1. 10 على 1، 10. 30 ناقص 20 ܝܠܗ 10. على 3 ܝܠܗ 10. 40 ناقص 30 ܝܠܗ 10. ܘ4 ناقص 3 على 1، 1. ܘܗܕܟ ܒܕ ܐܙܠܢ. ܝܥܢܝ ܟܠ ܚܕ ܐܘܐ ܒܨܪ ܐܘ ܕܪܝܫ ܡܢܗ. ܐܘܐ ܒܨܪ ܐܘ ܕܪܝܫ ܡܢܗ. ܠܐ ܡܢܫܚ ܪܡܙܐ ܕܝܗ، ܐܡܝܪܢ ܐܟܐ ܐܝܬܠܝ Q، ܐܟܐ ܐܝܬܠܝ P، ܐܟܐ ܐܝܬܠܝ TR، ܫܘܐ ܒܟܬܒܚ ܠܗ P في Q ܐܘ Q في P، ܘܐܟܐ ܐܝܬܠܝ TR على Q، TR على Q، ܐܝ R ܝܠܗ ܫܘܐ TR على Q، ܘܐܟܐ ܐܝܬܠܝ TR2 ناقصا TR1 على Q2 ناقصا Q1. ܦܠܛ ܠܝ ܐܘܐ ܣܘܪܓܕܐ ܕܡܚܙܐ ܠܝ ܥܠܠܐ ܡܬܚܒܐ، ܕܐܡܪܚ ܠܗ MR، ܥܠܠܐ ܡܬܚܒܐ ܐܬܐ ܠܝ ܐܘܐ ܒܟܬܒܚ ܠܗ MR. ܙܘܡܐ ܐܢܐ ܡܛܚ ܠܗ ܡܢ ܕܐܢ، ܐܢܐ ܒܝܗܒܠܢ ܒܣ ܐܢ ܬܪܝ، ܗܐ؟ ܐܚܢܢ ܦܠܛܚ ܐܘܐ، ܦܠܛܚ ܐܘܐ، ܦܠܛܚ ܐܘܐ. ܦܠܛ ܠܝ ܥܠܠܐ ܡܬܚܒܐ. ܕܐܡܪ ܡܢ ܣܘܪܓܕܐ ܕܐܬܐ ܐܫܟܚ ܥܠܠܐ ܡܬܚܒܐ، MR، دخل المحدد. ܐܢܐ لازم ܡܐ ܡܦܠܛܢ؟ ܒܝܗܒܠܝ ܒܣ ܟܡܝܘܬܐ ܘܛܝܡܐ. ܐܢܐ لازم ܦܠܛܢ ܟܘܢܫܐ ܕܚܕܝܘܬܐ ܕܝܠܗ TR. ܐܝܟ ܟܘܢܫܐ ܕܥܠܠܐ ܥܒܕܘ ܠܗ ܒܫܛܘ. ܘܐܟܐ ܗܡ ܝܢܐ مصعد ܥܠܠܐ ܡܕܪܣܘ ܠܗ طلاب. ܐܢܐ ܚܕܝܘܬܐ ܥܒܕܘ ܠܗ ܥܠܠܐ ܒܫܛܘ. ܟܘܢܫܐ ܕܥܠܠܐ ܘمصعد ܥܠܠܐ ܐܡܝܪܢ ܕܝܠܗ AR، ܟܘܢܫܐ ܕܥܠܠܐ ܕܝܠܗ TR، ܐܝ ܚܕܝܘܬܐ ܡܕܪܣܘ ܠܗ ܚܕܝܘܬܐ، ܘܥܠܠܐ ܡܬܚܒܐ ܐܡܝܪܢ ܝܠܗ MR. ܐܘܐ ܝܠܗ مهم. ܐܘ ܕܐܡܪܝ ܡܢ ܣܘܪܓܕܐ ܕܐܬܐ ܐܫܟܚ MR، ܐܫܟܚ ܥܠܠܐ ܡܬܚܒܐ. ܡܦܠܛ ܐܘ ܒܝܗܒܠܝ ܬܠܬܐ ܡܢܕܝܢ̈ܐ، ܒܝܗܒܠܝ ܬܪܝ ܡܢܕܝܢ̈ܐ، ܐܢܐ ܡܦܠܛܢ ܥܡܘܕܐ ܬܠܝܬܝܐ ܘܪܒܝܥܝܐ ܘܚܡܝܫܝܐ. ܐܘ ܒܝܗܒܠܝ ܒܣ ܐܢܐ ܬܪܝ. ܒܝܗܒܠܝ ܟܡܝܘܬܐ، ܒܝܗܒܠܝ ܛܝܡܐ، ܡܦܠܛܢ ܟܘܢܫܐ ܕܥܠܠܐ، ܐܡܝܪܢ ܚܕܝܘܬܐ ܒܕ ܥܒܕܚ ܠܗ ܥܠܠܐ ܘܡܦܠܛܢ مصعد ܥܠܠܐ، ܘܡܦܠܛܢ ܥܠܠܐ ܡܬܚܒܐ ܕܝܠܗ MR. لازم ܝܕܥܢ ܪܡܙܐ ܕܝܗ، ܬܐ ܡܦܠܛܢ ܡܢ ܣܘܪܓܕܐ ܕܐܬܝ، ܘܡܢܬܒܗܢ ܠأرقام دائما ܠܐܢ ܝܕܥܚ ܐܝܐ ܡܢܝܘܬܐ ܝܠܗ، ܚܕ ܓܠܛܢ ܥܒܕܢ ܓܘ ܚܕ رقم، ܡܢܝܢܐ ܦܠܛ. ܝܥܢܝ ܐܚܢܢ ܓܠܛ ܠܝ ܓܘ ܕܗܘ ܣܘܪܓܕܐ، ܐܝܟ ܓܘ ܕܐܢܐ أرقام، ܐܘܐ ܓܠܛܐ ܒܬ ܗܘܐ، ܐܘܐ ܓܠܛܐ ܒܬ ܗܘܐ. ܪܒܐ ܐܢܢܩܝܬܐ ܝܠܗ ܕܝܕܥܢ ܐܢܐ ܗܘܝ ܬܪܝܨܐ، ܬܕ ܐܢܐ ܗܘܝ ܬܪܝܨܐ، ܘܬܕ ܐܢܐ ܗܘܝ ܬܪܝܨܐ. ܝܥܢܝ ܬܕ ܗܘܐ ܦܘܠܚܢܝ ܕܪܣܬ، ܡܐܟ ܕܐܡܪܚ، ܬܗܘܝܐ ܡܢܝܘܬܐ ܕܝܝ ܕܪܣܬ، ܗܘܐ ܣܘܪܓܕܐ ܕܝܝ ܕܪܣܬ، ܘܗܘܐ ܫܪܝܐ ܕܝܝ ܕܪܣܬ، ܬܕ ܗܘܐ ܦܘܢܝܐ ܕܝܝ ܬܪܝܨܐ ܘܡܘܢܬܝܐ. ܗܠ ܗܕܟ ܝܠܘܦ̈ܐ ܥܙܝܙ̈ܐ، ܒܬ ܡܛܚ ܠܚܘܬܡܐ ܕܟܬܒܢ ܕܝܠܗ ܕܝܘܠܦܢ ܐܩܠܝܡܝܐ، ܡܠܘܐܐ ܕܝܘܠܦܢ ܐܩܠܝܡܝܐ ܠܣܕܪܐ ܥܣܝܪܝܐ، الصف العاشر ܕܐܡܪܚ ܠܗ، ܫܩܠܢ ܡܓܘ ܕܝܗ ܦܨܘܠܐ ܩܕܡܝܐ، الكورس الأول، ܘܫܩܠܢ ܓܘ ܕܝܗ ܦܨܘܠܐ ܬܪܝܢܐ ܕܝܠܗ الكورس الثاني. أكيد، ܛܠܒܚ ܡܢܘܟܘܢ إن شاء الله ܕܡܣܬܦܕ ܠܘܟܘܢ ܡܢܢ، ܥܒܕ ܠܘܟܘܢ ܝܘܬܪܢܐ ܡܢ ܕܐܢܐ ܕܪܣܐ ܕܩܡ ܝܗܒܚ ܠܗ ܠܘܟܘܢ، ܥܡ ܛܠܒܐ ܡܢܬܝܬܐ ܩܐ ܟܠܘܟܘܢ دائما. ܘܗܘܝܬܘܢ ܒܣܝܡ̈ܐ ܪܒܐ.